ཀ་བསོད་ནམས་རྡོ་རྗེ་གཙོས་པའི་ལག་རོགས་ཚོགས་པ་ཏེ་ནེ་ཙོགས་ལ་ཡ་ལེ་ཇུ་ལེ་ལ་དྭགས་ཉེ་ཞ་ཚང་མ་སྙིང་ཐག་པ་ཐུགས་རྗེ་ཆེ་བཀའ་དྲིན་ཆེ། ང་ཞེ་ཡུལ་རུ་བིང་ཙོགས་ཤ་ཚ་ཐག་རིང་སི་ཡུལ་ལ་མ་དད་སལ་ཅེས་པོ་ལ་རོགས་སལ་ཅེས་པོ་ལ་ཏེ་ནེ་མ་ན་ད་ཅི་ཟེར་ཆོག་མ་ན་འདི་ཟུག་སྐུ་ཡོན་ཏན་ནི་ཡོན་ཏན་པོ་སེ་བའི་སྒོ་འཛོམས་སོང་པ་སང་ཏེ་སྐུ་མ་རོགས་སལ་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ། ལག་རོགས་དེ་ཚོ་ཚོགས་པ་ཐུགས་རྗེ་ཆེ། ཅི་བ་ཞུས་ཟེར་ན་དག་ས་ཨི་ཀ་ན་ཞུས་ཟིན། ཏེ་ནེ་ངོ་བོ་ཏེ་ཡང་ཅ་ལག་མང་པོ་སལ་ཡོད། ཏེ་ནེ་གི་སྟན་ཏིང་ཅ་སང་སལ་ཅ་ཡིན་པིན། ཏེ་ནེ་ཅ་ལག་མ་མང་པོ་སལ་ཅེས་པིན། ཏེ་ཕི་ཡ་ཏེ་ནེ་ཉེ་རང་ཐུགས་རྗེ་རྒྱན་ཉེ་རང་ཐུགས་རྗེ་ཆེ་རྒྱན་ཉེ་རང་མཚན་བང་རྗེད་སོང་ང་དག་ས་པད་ང་རྗེད་ཆ་ག་ཅིག་མི་གིན་ཡ་ལེ། ཏེ་ནེ་ཡང་ཟེར་ཆ་མེད་ན་ད་རྒ་སེ་ནོག་ཟེར་རྒ་སེ་ནོག་ཡ་ལེ། རྒ་སྤ་ཚང་ཟན་ཅེས་ལ་སོང་སེ་ཐུང་ཅེས་ལ་སོང་སེ། ཏེ་རྒྱན་ཉེ་རང་ཐུགས་རྗེ་ཆེ། ཇུ་ལེ་ལ་ལའང་ཐུགས་རྗེ་ཆེ། ཀ་ཅ་བསོད་ནམས་རྡོ་རྗེ་སྐུ་མདུན་ནང་ཐུགས་རྗེ་ཆེ། ཁོང་གི་བཀའ་དྲིན་ནི་ག་འདི་ལམ་འོ་ལམ་ཟེར་རག་ད་ལམ་པོ་བེ་སེ་ནོག་ཡ་ལེ། ལམ་པོ་ཅི་བེ་ལམ་པོ་བེ་སེ་ནོག་ཟེར་ན་ཡོན་ཏན་ནི་ལམ་པོ་བེ་སེ་ནོག་ཡ་ལེ། ཏེ་ནེ་འོ་ལེ་ཡོན་ཏན་ནི་ལམ་པོ་ཚ་ཡོན་ཏན་པོ་རྩ་བའི་སྒོ་འཛོམས་སོང་པ་འདི་ཕི་ཡ་བསོད་ནམས་རྡོ་རྗེ་སྐུ་མདུན་ནི་རོགས་ས་ལེ་ནི་ནོག་ཡ་ཇུ། ཏེ་ནེ་ཉེ་ཞ་གཟིགས་ས་མཛད། ཏེ་ནེ་ང་ཞེ་རུ་བིང་སི་སུ་ཀུལ་པོ་སྔ་པ་སི་སྔན་མའི་སུ་ཀུལ་པོ་འདུག་ནོག་ཨའོ་ཁྱིམ་ས་ཕང་ས་ནོག་ཡ་ལེ། ཏེ་ནེ་འདི་ཐག་པོ་ན་དགོན་པ་ལམ་པོ་ད་ལོ་གྲུབ་ཡིན་བསམ་སེ་རེ་བ་ཡིན། བའི་བའི། ཧུ་ཤར་ཅོས་སི་ལེ་ཧུ་ཤར་ཅོས། ཏེ་ན་དགོན་པའི་ལོ་ལ་སྐར་ཁུང་གསུམ་ཅན་ཅིག་ཆེན་མོ་ཆེན་མོ་གསུམ་མོ་ཏོ་ང་ཅེ་སུ་ཀུལ་ཡིན་ནོག་ད་ཐོ་རེ་སི་ཡོང་ཆ་སེན་ཡིན་ན་ལྡེ་ཡིན་ན་ལྡེ་ད་ཅི་ཟོག་ད་འདི་ན་ལྡེ་ལོས་ན་ང་ད་དུས་དང་ཁོ་གྲངས་མེད་ཡང་ཅོ་ཅམ་ནོག་དེ་ཡང་ཤིང་དང་འདི་ཅ་ཅི་ཐོང་ཙ་པིག་མ་འགྲུབ་པ་ཡོད་ཡོད་ཀ་ནི་ན་སུལ་ཡིན་ནོག་དོ་མགྱོགས་པ་འགྲུབ་ཡིན་བསམ་སེ་རེ་བ་ཡིན། ཐུགས་རྗེ་ཆེ། བཀའ་དྲིན་ཆེ། ཚང་མའི་སང་སྒོ་འཛོམས་པོ་དགེ་རྒན་ཡིན་ནོག་ཚང་མའི་སང་སྒོ་འཛོམས་པོ་སུ་ཀུལ་ཡིན་ནོག་ཚང་མའི་སང་སྒོ་འཛོམས་པོ་ལམ་ཡིན་ནོག་ཡ་ཏེ་ནེ་མ་བ་ཀི་ཡང་ཡུ་ར་ནང་ཏེ་ནེ་ཟམ་པ་ཏེ་ཆང་ཆུན་ཁོ་འགྲུལ་ལེན་འགྲུལ་ལེན་འདུག་ཆ་ཆ་ནོག་ཅོན་ཅོན་ཆ་ཆ་ནོག་ཡ་འདུག་ཏེ་ཨ་ཊེཆ་བཱ་རུམ་ཟེར་ཤེས་མ་བཱ་རུམ་ནང་ཡང་ཀྲོ་ལེ་ཏེ་ཚང་མ་འདི་གི་གྲུབ་སེ་ནོག་ད་ཀམ་པི་ལེཊ་སོང་སེ་མེན་འདུག་ང་ཞུ་ཡིན་ཆ་མེད་ན་ཡ་ལ་ཀམ་པི་ལེཊ་མེན་ནོག་ཞུ་མི་ཁྱུད། ཡིན་ནོག་ཞུ་མི་ཁྱུད་ཡ་ལེ། ཏེ་ནེ་ཡུ་ཨི་ཀ་ན་ཡོད་ཁན་པོ་ང་ཅེ་ཧས་པ་ཏལ་ཡིན་ནོག་ཏེ་ནེ་ད་ལོ་གྲུབ་ཆ་སེ་རེ་བ་ནོག་ས་མན་ཚག་ཁྱོང་ས་རོག་དེ་ཕི་ཡ་བི་ཌིའོ་ཞིག་སྔན་མ་ནང་ཕུལ་པིན། ཡ་མགྱོགས་པ་གྲུབ་ཡིན་བསམ་སེ་རེ་བ་ཡིན། ཡ་ཇུ་ལེ། ཏེ་ནེ་ཨེག་མི་ནཊ་ཨེག་མི་ནཊ། ད་ངེ་ཞ་གཟིགས་བུ་ལ་ཅིག་ཕུལ་ཏང་ན། ཤེས་ཤེས་ཨི་རི་རི་ཐོང་སེ་རྒྱབ་ལ་ར་ལ་ཀུང་ཡིན་ནོག་ཡ། ཟངས་དཀར་ར་ལ་ཀུང་རི་འོ་དེ་རྒྱབ་པ་ན་ནོག་ཡ་ལེ། ཏེ་ནེ་ངས་ཡང་ཉན་ཐོང་ཅིག་ཐོ་རེ་ཡར་ལ་ནམ་ཟ་ཡར་རི་དུས་ལ་གཟིགས་བུ་ལ་ཕུལ་ལེད། མ་ཤེས་ཚེ་རིང་ལུས་ན་ཏེ་ནེ་ངེ་ཞ་ཚང་མ་སབ་སི་ཀ་རབ་མཛད་ཤེར་མཛད། ཡ་མི་མི་ཚེ་རིང་མོ་ལུས་ན་རྐྱང་རྩི་མ་རིང་མོ་མི་མི་ཚེ་རིང་མོ། ཡ་དམ་པོ་ངོ་ལ་ཧྲ་ལོ་རྒྱབ་པ། ཐུགས་རྗེ་ཆེ། ཇུ་ལེ། སབ་སི་ཀ་རབ་མཛད་ཤེར།